ສຳບາຍດີພີ່ນ້ອງເອັຟຊີທຸກຄົນທຸກທ່ານພີ່ນ້ອງ. ຝົນຕົກກາງເວັນພີ່ນ້ອງເອີຍ ປະມານບ່າຍ 4 ບ່າຍ 3 ບ່າຍ 4 ຝົນຕົກກາງເວັນນີ້ແຫຼະ. ມື້ແລງໄປໄຕ່ອຶ່ງອີກຢູ່ພີ່ນ້ອງ. ຄັນມັນຊິຮ້ອງເນາະ ຢູ່ທາງເກົ່າພຸ້ນແຫຼະ ທາງບ່ອນເຮົາໄປໄຕ່ມື້ນັ້ນແຫຼະພີ່ນ້ອງ ມື້ເຮົາໄປກັບເຂີຍຜູ້ໄທ. ທັງມື້ແລງພີ່ນ້ອງ ໄປໄຕ່ອຶ່ງພີ່ນ້ອງ ຝົນແຮງ ຝົນຕົກກາງເວັນ. ປີນີ້ຝົນຕົກກາງເວັນ ມື້ໃດໄກ່ກໍໄດ້ ບໍ່ແມ່ນພີ່ນ້ອງສອງໂຕ. ໂອ້ຍ ບໍ່ຈັກຮອດ ຝົນຕົກຊ້ຳ ກໍມາຢູ່ກວ່າຖຽງ ມາແຮງເລີຍພີ່ນ້ອງເອີຍ. ມາທາງອັນຫ້ວຍໂມງພຸ້ນພີ່ນ້ອງ ທາງຫໍຄຸນພຸ້ນ ຝົນຕົກ ຮ່ຳເຫັດປວກ. ບືນເຮົາຊິໄປຫາເຫັດປວກພີ່ນ້ອງ ໄປເລາະເບິ່ງເຫັດປວກ. ວ່າເຫັດປວກອອກ ປີນີ້ບໍ່ທັນໄດ້ໄປຫາຈັກເທື່ອ ໄດ້ຍິນແຕ່ເຂົາເຈົ້າ ເຫັນແຕ່ເຂົາໄດ້. ກະບາດນີ້ກະຊິໄຖຮຸດຕາກ້າແລ້ວພີ່ນ້ອງ ຄືຊິອ່ອນຢູ່ດິນ ກະຝົນຕົກສອງເທື່ອແລ້ວ ຝົນຕົກແຮງນະ ສອງເທື່ອນີ້ລະພີ່ນ້ອງ. ລະດູທຳນາໃກ້ເຂົ້າມາແລ້ວພີ່ນ້ອງ ມາເຖິງແລ້ວ ບໍ່ແມ່ນໃກ້ຊະ ລະດູທຳນາມາເຖິງແລ້ວ. ຜູ້ໄຖຮຸດຕາກ້າແລ້ວກໍມີພີ່ນ້ອງ ຜູ້ເລີ່ມຊິໄຖຮຸດຕາກ້າແລ້ວກໍເລີ່ມຊິເອົາແລ້ວ ບັດຝົນແຮງມານີ້ ມັນມີນ້ຳ ເຂົາເຈົ້າກໍຫວ່ານກ້າແລ້ວນີ້. ແຮງຢູ່ເດີພີ່ນ້ອງເດີ ແມ່ນບໍ່ແຮງເດ້ນີ້. ນ້ຳຕະຄອງເຮົາ ອັດນ້ຳຕະຄອງໃຫ້ມັນໄຫຼເຂົ້າໜອງເຮົາພີ່ນ້ອງ. ຄັນຕົກກາງຄືນນີ້ ໄດ້ເລື່ອງຢູ່. ໂອ້ ໂອ້ ແຮງເຂົ້າ ແຮງເຂົ້າພີ່ນ້ອງ. ປາດໂທ້ ຢ້ານນ້ຳເຕັມໄຮ່ເຕັມຄັນຢູ່ແບບນີ້. ມື້ແລງໄດ້ໄປກ້ານອຶ່ງພີ່ນ້ອງ ໄດ້ໄປໄຕ່ອຶ່ງອີກແລ້ວນີ້. ໄປສ່ອງກົບສ່ອງຂຽດສ່ອງອຶ່ງ. ຝົນຕົກມາກໍບໍ່ອຶດແນວຢູ່ແນວກິນເນາະພີ່ນ້ອງ. ໂອ້ ຕົກແຮງອີ່ຫຼີເດີພີ່ນ້ອງເດີ. ເບິ່ງແດ່ ນ້ຳໄຫຼຕະຄອງໄຫຼທາງເລີຍ. ໂອ້ ະມານເຄິ່ງຊົ່ວໂມງພີ່ນ້ອງ ຝົນ ນ້ຳກໍເຕັມຖີບເລີຍ ຝົນແຮງອີ່ຫຼີພີ່ນ້ອງ. ມື້ແລງຊິໄປໄຕ່ອຶ່ງອີກ ຊິລົງຫ້ວຍໂມງພີ່ນ້ອງ. ຝົນບ້ານເຮົາແຮງ ນ້ຳຄືຊິມີແຖວຫ້ວຍນີ້ພີ່ນ້ອງເອີຍ. ລະດູທຳນາມາເຖິງແລ້ວບາດນີ້ ເລີ່ມແລ້ວບາດນີ້ ຕຽມຄາດຕຽມໄຖແລ້ວພີ່ນ້ອງ. ຕົກເດືອນ 6 ມາແລ້ວກະຕຽມຄາດຕຽມໄຖ ຕຽມລົດຖອກລົດໄຖ ມັນເພ ມັນອັນຫຍັງກະມາສ້ອມມາຫຍັງແລ້ວບາດນີ້ພີ່ນ້ອງ. ເບິ່ງແດ່ນ້ຳ ນ້ຳເຕັມເລີຍໄຮ່ນີ້ພີ່ນ້ອງ. ເພາະວ່າຮົ້ວເຮົາກະມ້າງແລ້ວພີ່ນ້ອງ ມ້າງອອກແລ້ວ ມີແຕ່ຊິຕຽມໄຖຮຸດຕາກ້າໄວ້ເນາະ. ເພາະວ່າດິນມັນກະຊິອ່ອນແດ່ ບາດນີ້ຝົນຕົກມາສອງສາມເທື່ອແລ້ວເດ້ ຊິໄຖກະຊິໄດ້ຢູ່ດອກພີ່ນ້ອງ. ເຮົາຊິມາເອົາທາງນີ້ບາດນີ້ ກ້າພີ່ນ້ອງ ໜຶ່ງໄຮ່ ສອງໄຮ່ ສາມໄຮ່ ສີ່ ຫ້າໄຮ່ລົງໄປນີ້ພີ່ນ້ອງ. ຫ້າໄຮ່ນະ ຫ້າໄຮ່ຊິບໍ່ພໍນາບໍ່? ເຂົາເຈົ້າໄຖນາແຫຼະພີ່ນ້ອງ ຜູ້ທົ່ງນະ ເຫັນບໍ່? ເຮົາຊິຊູມໃຫ້ພີ່ນ້ອງເບິ່ງ. ນະພີ່ນ້ອງ ໄຖນາແລ້ວ. ຄືຊິແມ່ນຜູ້ທີ່ຕຳອິດ ຜູ້ທີ່ແລກໂລດນະ ໄຖນີ້ພີ່ນ້ອງ ທົ່ງຕຳອິດເລີຍ ລົງມືກ່ອນໝູ່ ຟ້າວຂະໜາດເລີຍ. ບັ້ງເສົາໄຟພີ່ນ້ອງເດີ. ນ້ອງຂຽດຕາແອກຮ້ອງນີ້ແຮງຄັກ ຄືຍາມນາຄັກພຸ້ນລະພີ່ນ້ອງ. ໄຖຮຸດນາແລ້ວ ເອົາກ່ອນໝູ່ເລີຍ. ຕົ້ນເຂົ້າໂພດກໍກ້ຽງພີ່ນ້ອງ ງົວເຮັດ ປ່ອຍໃຫ້ງົວເຂົ້າ ເພາະວ່າໝາກມັນເອົາໝົດແລ້ວ ເຂົ້າໄປບໍ່ພໍສອງມື້ ລຽບຮ້ອຍ. ຫຍ້າກໍຊິປົ່ງບາດນີ້ພີ່ນ້ອງ ຫຍ້າກໍຊິເກີດ ຜັກຂະແຍງນ້ອຍກໍຊິມີ. ຢູ່ລຸ່ມພຸ້ນນ້ຳຫຼາຍເດີພີ່ນ້ອງ ທາງລຸ່ມ ທາງບ່ອນເຂົາໄຖນະ. ຊິລົງຫ້ວຍໂມງເນາະ ມື້ແລງພໍ້ກັນຢູ່ຫ້ວຍໂມງພີ່ນ້ອງ ໄຕ່ກົບ ໄຕ່ຂຽດ ໄຕ່ອຶ່ງພີ່ນ້ອງ. ຫາສ່ອງກົບສ່ອງຂຽດ. ເກັບພາບບັນຍາກາດໄວ້ພຽງສ່ຳນີ້ພີ່ນ້ອງ, ພໍ້ກັນຄລິບໜ້າ. ຂອບຄຸນທຸກກຳລັງໃຈເດີ ທີ່ເຂົ້າມາເບິ່ງມາຊົມ. ພໍ້ກັນຄລິບໜ້າ, ສະບາຍດີ.